ກໍສະບາຍດີ ສະຫວັດດີຄັບຜົມ Hello everyone. Yes, I'm here at flea market of Mexican, yeah, in Houston, Texas. I didn't came here for a long time. Now they got a wide open, yeah, like, they got, like, I mean, the big land, yeah, and more business coming ນະ. ຜົມກໍຢູ່ທີ່ຊາວເມັກຊິກັນນະ ເປັນຟລີມາເກັດນະ ຟລີມາເກັດຂອງຊາວເມັກຊິກັນນະ. ຜົມໄມ່ໄດ້ມານານແລ້ວ ເໝືອນວ່າເຂົາຈະມີເສດຖະກິດ ມີການຄ້າອະໄລຂະຫຍາຍອອກນະ ກວ້າງຂວາງເປັນຢ່າງດີ. ເມື່ອກ່ອນມາຈະ ສະຖານທີ່ນີ້ຈະໄມ່ເຕີບໂຕຢ່າງນີ້ນະ ດຽວນີ້ເຕີບໂຕເຍອະມາກແລ້ວນະ. ສະຖານທີ່ກວ້າງດີນະ. ກໍໄມ່ມີຄົນນະ ໄມ່ມີຄົນເທົ່າໃດນະ. ກໍເປັນສະຖານທີ່ເຕັ້ນລຳ ສະຖານເຕັ້ນລຳ. This is the dancing area. ຂ້າພະເຈົ້າຢູ່ຟລີມາເກັດຂອງຄົນເມັກຊິກັນເນາະ ຊາວເມັກຊິກັນ. ອັນນີ້ກໍເປັນສະຖານທີ່ເຕັ້ນເຂົາເຈົ້າ ແຕ່ວ່າຄົນຍັງບໍ່ໄດ້ເຕັ້ນເທື່ອເນາະ. Taqueria ກໍເປັນທາໂກ້ເຂົາເຈົ້າເນາະ ອາຫານທາໂກ້. ກໍສະບາຍດີພີ່ນ້ອງເນາະ. ດຽວນີ້ຂ້າພະເຈົ້າກໍພາທ່ານມາຍ່າງເລາະຕະຫຼາດຟລີມາເກັດຂອງຊາວຮິສແປນິກ ຫຼືວ່າຊາວເມັກຊິກັນເນາະ. ຂ້າພະເຈົ້າກໍບໍ່ໄດ້ມາດົນແລ້ວ ກໍແຕ່ກີ້ນີ້ຊິບໍ່ມີຫຍັງເລີຍ ດຽວນີ້ກວ້າງຂວາງອອກເນາະ ກວ້າງຂວາງອອກ. ແຕ່ມື້ອື່ນນີ້ຄົນຊິເຕັມ ວັນທິດ ແລ້ວເຂົາເຈົ້າກໍຊິເກັບຄ່າພາກກິ້ງເນາະ ແຕ່ວ່າດຽວນີ້ຄົນເຕັມ ຄົນກໍບໍ່ຫຼາຍ ໝາຍຄວາມວ່າເປັນວັນເສົາເນາະ ເປັນວັນເສົາແດ່ ແລ້ວກໍຄົນກໍຊິບໍ່ຫຼາຍເນາະ ປະມານນີ້. ແຕ່ວ່າເຂົາເຈົ້າກໍຊິແບ່ງເຂດກັນເນາະ ຊິແບ່ງເຂດກັນ ເພາະວ່າຂ້າພະເຈົ້າເຫັນຮົ້ວ ດຽວນີ້ຟລີມາເກັດນີ້ມີຫຼາຍເກີດຂຶ້ນເນາະ ເກີດຂຶ້ນໃນເມືອງຮິວສຕັນເຮົານີ້ຫຼາຍ. ອັນນີ້ຢູ່ແອກລາຍເດີພີ່ນ້ອງເດີ ຟລີມາເກັດໂຕນີ້ຢູ່ແອກລາຍເນາະ. ໝາຍຄວາມວ່າຟລີມາເກັດແບບວ່າຂາຍໄດ້ທຸກສິ່ງທຸກຢ່າງເນາະ ກະຊິມີເຈົ້າຂອງທີ່ວ່າສ້າງຂຶ້ນນະ. ຍ່າງນີ້ບໍ່ຢາກຄ່ອຍແລ້ວພີ່ນ້ອງເອີຍ. ເນາະ ຂ້າພະເຈົ້າຊິຍ່າງໄປທາງເບື້ອງນັ້ນເບິ່ງເນາະ ວ່າມີຫຍັງແດ່. ຢ່າງທີ່ທ່ານເຫັນນີ້ລະ ນີ້ກໍເປັນຟລີມາເກັດເນາະ. ຂ້າພະເຈົ້າກໍຊິຍ່າງເຂົ້າໄປກາງໜ້ອຍໜຶ່ງ. Yeah, I will take you take a walk in the, what they call the flea market. So they have too many flea market in Houston right now from the Hispanic people, yeah. ແບບຕະຫຼາດຈີນເຮົາແຫຼະເນາະ ແບບ like a Chinese market. Yeah, this is a Spanish market. ກະທ່ານເຫັນເນາະ ຫຼັງຮ້ານເຂົາເຈົ້າກະປິດ ເພາະວ່າສ່ວນຫຼາຍເຂົາເຈົ້າຈະເປີດວັນອາທິດເນາະ. ກະປະມານນີ້. Before not like this. It's small, small flea market here. Wow. I didn't come for a long time. Too many years. Yeah. Somebody say tomorrow we got too many people. ນະ ທີ່ນີ້ກໍເປັນແຄ່ວັນເສົາ ກໍໄມ່ໄດ້ຈ່າຍຄ່າທີ່ຈອດລົດ. ຖ້າເປັນວັນອາທິດຈະເສຍຄ່າຈອດລົດນະຄັບ. ມື້ນີ້ເປັນວັນເສົາ ບໍ່ໄດ້ເສຍຄ່າຈອດລົດຫຍັງພີ່ນ້ອງເດີ. ທ່ານສາມາດມາໄດ້ ແຕ່ວ່າວັນອາທິດນີ້ທ່ານຕ້ອງໄດ້ຈ່າຍເງິນຄ່າຈອດລົດເນາະ. ແຕ່ລາງບ່ອນກໍເກັບກັນ. ລາງບ່ອນຂ້າພະເຈົ້າໄປທັກທາຍລະເບື້ອງນັ້ນເນາະ ເຖິງຈະເປັນວັນເສົາ ເຂົາເຈົ້າກໍເອົາ 2 ໂດລາ ກໍບໍ່ແພງຄ່າຈອດລົດເນາະ. Yeah, the parking on Saturday, some place I already check it out. Only $2. Yeah, on Saturday. But some place. Okay, wow. Look at that. Pretty. Pretty, pretty. Wow. ຂ້າພະເຈົ້າກໍບໍ່ເຂົ້າໃຈພາສາສະເປນນີ້ປານໃດເດີພີ່ນ້ອງເດີ. Yeah, my son-in-law, like, he's Spanish too, but he born here. He understand Spanish, but not me. Yeah. Yo, the across street is a flea market too. We go there a little bit. ກໍມີທັງສອງຟາກທາງພີ່ນ້ອງເດີ ຂອງຊາວ Spanish ເນາະ. ກໍແບບ Chinatown ຫັ້ນລະ ກໍຊິລັກສະນະດຽວກັນເນາະ ປະມານນີ້. ເນາະ ກໍຊິຍາວໄປເລີຍພີ່ນ້ອງເດ້. ເປັນຮ້ານຄ້າຍາວໄປເລີຍເນາະ. Look at that. It's long, long, like a store, yeah, like a shop. They sell any kind, but today, like, some store they close. Okay, yeah. Yeah, they have on the other side too. Yeah, let's go on that side little bit. ຟາກທາງເຂົາເຈົ້າກໍມີພີ່ນ້ອງເດີ ຢູ່ຟາກທາງເຂົາເຈົ້າກໍມີ. ກໍໄປກັນເນາະ ລອງເບິ່ງ. ກໍຢູ່ຖະໜົນເດີພີ່ນ້ອງເດີ ຢູ່ຖະໜົນເນາະ ປະມານນີ້. ມີບ່ອນຫຼິ້ນເດັກນ້ອຍເນາະ. Yeah, they have some entertainment place too. Playground for the kid. It's small carnival here. ເປັນສະຖານທີ່ຂອງເດັກນ້ອຍເນາະ ກໍມີຮ້ານອາຫານ ກໍມີຮ້ານອາຫານຢູ່ໃນຫັ້ນ. ໂອ້ ມີການຂີ່ນັ້ນອີກ. ວ້າວ. ການຂີ່ລໍ້ຂີ່ມ້າພີ່ນ້ອງເນາະ. ວ້າວ nice. This Spanish communication here in the Houston, yeah. I mean, this Spanish community now, they play crowd like small carnival, something like that. Yeah, let's go on that side. ເຂົາເຈົ້າກໍຊິມີຢູ່ເບື້ອງນັ້ນຄືກັນເນາະ. ກໍຊິໄປເບື້ອງນັ້ນກັນ. ກໍຢູ່ຖະໜົນແອລາຍເດີພີ່ນ້ອງເດີ ຖະໜົນແອລາຍ. ກໍຢູ່ເມືອງ Houston, Texas ລະ ໃກ້ໆ Lucky Land ເນາະ. ເຂົາເຈົ້າກໍມີ Lucky Land ປະມານນີ້. ຈະໄປກັນພີ່ນ້ອງ ໄປເນາະ. ສວຍງາມ. ໄປພີ່ນ້ອງເນາະ ກໍໄປເບື້ອງນັ້ນກັນ. Sunny Flea Market, yeah. 8705 Airline, you see that, okay. ເນາະ ອັນນີ້ກໍເປັນບ່ອນຢູ່ເຂົາເຈົ້າ ເຂົາເຈົ້າເອີ້ນວ່າ Sunny Flea Market ເນາະ. ກໍຈະດົນແລ້ວລະ ແຕ່ວ່າເຂົາເຈົ້າເຮັດກວ້າງຂວາງອອກເນາະ. ກໍປະມານນີ້. ກວ້າງຂວາງອອກເນາະ ກວ້າງຂວາງອອກ. ແລ້ວເປັນຫຍັງຕ້ອງມີຕົວຊ້າງນີ້ເນາະ ສັນຍະລັກອັນໃດເນາະ? ທ່ານຮູ້ບໍ່ວ່າ Flea Market ຕົວນີ້ເປັນຂອງຄົນໄທໃນເມື່ອກ່ອນ ແຕ່ບໍ່ຮູ້ປັດຈຸບັນເນາະ. ສະນັ້ນຈຶ່ງວ່າມີຕົວຊ້າງນີ້ລະ ຈຶ່ງວ່າເຮັດໃຫ້ຂ້າພະເຈົ້າລະນຶກເຖິງແລ້ວເນາະ ກໍເປັນເຈົ້າຂອງດຽວກັນກັບ Lucky Land ເນາະ ເຈົ້າຂອງດຽວກັນກັບ Lucky Land ແລ້ວກໍເຈົ້າຂອງດຽວກັນກັບວັດປ່າສີຖາວອນເນາະ. ຖ້າວ່າທ່ານໄດ້ເບິ່ງຄລິບໂຕວັດປ່າສີຖາວອນເນາະ ທ່ານກໍຊິຮູ້. ທີ່ນີ້ເປັນຂອງຄົນໄທເໝືອນກັນນະພີ່ ຄັບຜົມ ຄົນໄທເປັນເຈົ້າຂອງ ທີ່ຜົມໄປຖ່າຍທຳທີ່ວັດປ່າສີຖາວອນນະ ນະ. ຄຸນຈະເຂົ້າໄປດູທີ່ຄລິບທີ່ວັດປ່າສີຖາວອນ ຊຶ່ງເປັນວັດຂອງຄົນໄທນະ ເຈົ້າຂອງດຽວກັນກັບທີ່ນີ້ນະ ແລ້ວກໍເຂົາກໍມີ Lucky Land ທີ່ຜົມພູດເຖິງນະ ເປັນບ່ອນທ່ອງທ່ຽວ ແລ້ວກໍໃຜຈະເຂົ້າໄປລັກກີ້ແລນນະ ກໍຈະໄດ້ເສຍເງິນນະ ປະມານນີ້. ສະນັ້ນລະເຂົາຈຶ່ງມີຕົວຊ້າງອະໄລເປັນສັນຍະລັກຂອງລາວໄທນະ ປະມານນີ້. ວ້າວ ໃຫຍ່ໂຕ. ໃຫຍ່ໂຕນະ ກໍເຂົ້າໄປທາງນີ້ກ່ອນນະ. ອັນນີ້ຢູ່ອີກຟາກໜຶ່ງ ພີ່ນ້ອງເດີ ຢູ່ອີກຟາກໜຶ່ງ. ວ້າວ ບໍ່ໄດ້ມາດົນລະ. This is another side. Yeah. ກໍຄືວ່າພີ່ນ້ອງເນາະ ກໍເປັນຂອງຊາວເມັກຊິກັນເນາະ ປະມານນີ້. ເຈົ້າກໍຊິເລີ່ມຊິປິດຮ້ານລະ ເພາະວ່າກໍຄ່ຳລະເນາະ. ເພາະວ່າຂ້າພະເຈົ້າກໍໄປທຳຄລິບມາແຕ່ວັດປ່າສີຖາວອນ. ທຳອິດກໍວ່າຊິໄປບຸນປີໃໝ່ລາວຢູ່ລັດລຸຍຊີອານາລະ ກໍບໍ່ໄດ້ໄປ ແລ້ວກໍເລີຍມາທຳຄລິບເນາະ. ກໍອາທິດໜ້າຫວັງວ່າຊິໄດ້ໄປເນາະ. ກໍໃຊ້ເວລານີ້ມາທຳຄລິບ ເມືອງຮູສຕັນ ລັດເທັກຊັສຊະເນາະ. ໂອ້ ເບື້ອງນີ້ໃຫຍ່ ເບື້ອງນີ້ຄົນຫຼາຍ. ຖ້າເປັນວັນທິດນີ້ ຊີບີບໍ່ຍ່າງເລີຍ ຕາມຄຳໃຫ້ການເນາະ. ອັນນີ້ໝວກຄາວບອຍ. ມື້ນີ້ກໍເປັນ Good Friday ເມື່ອວານນີ້ເນາະ. ມື້ນີ້ກໍເປັນ Easter time, Easter Day. ອັນນີ້ກໍເປັນແມັດ ກໍຢາກໄດ້ຢູ່ນີ້ກໍໄດ້ເນາະ ໄດ້ຢູ່. ໂອ້ ຍາວ ຍາວຫຼາຍ ກວ້າງຂວາງມາກໆ ຍາວຢຽດໄປເລີຍ. ຜົມຈະໄມ່ທັກທາຍນະ ຈະມີຊື່ອະໄລ ພຽງແຕ່ທຳຄລິບ. ກໍຊິບໍ່ຊື້ຫຍັງພີ່ນ້ອງ ມັນຊິຄ່ຳແລ້ວເນາະ ມື້ໜ້າຊິມາເລາະຊື້ໃໝ່ເນາະ ໜ້າມາເລາະຊື້ໃໝ່. ກໍມາທັກທາຍ ເພາະວ່າບໍ່ໄດ້ມາດົນລະ. ໂອ້ ດອກໄມ້ກໍງາມເລີຍດິ ລະໂຕຂ້າພະເຈົ້າຢາກໄດ້ດອກໄມ້ເນາະ ປະມານນີ້ ສວຍດີ. ມື້ໜ້າ ມື້ໜ້າ. Yeah, I come for the flower. Something only what I need, I already saw it, but today I just make the clip. ເນາະ ຂ້າພະເຈົ້າຂໍເຮັດຄລິບກ່ອນມື້ນີ້ພີ່ນ້ອງ. ກວ້າງຫຼາຍ ກວ້າງຫຼາຍ. ອັນນີ້ກໍເປັນຂອງຊາວຮິສແປນິກ ກໍຍັງມີອິນເຕີເນຊັນແນລເນາະ. Yeah, ຍັງມີອິນເຕີເນຊັນແນລອີກ. They do have like a international flea market at the 45 North Freeway. Yeah. ເຂົາເຈົ້າຊິມີຟລີມາເກັດແບບຂອງນານາຊາດເນາະ. ກະໃນວັນອາທິດ ຊິແມ່ນມື້ອື່ນເນາະ ບໍ່ແມ່ນຢູ່ບ່ອນດຽວກັນນີ້ ກະຊິມີຫຼາຍໆໝ່ອງ. ໂອ້ ຍາວຫຼາຍ ເມື່ອຍລະ ຍ່າງກໍໄດ້ເນາະ. ວ້າວ ເຂົາເຈົ້າເຮັດໄດ້ຈັ່ງໃດ ເມື່ອກ່ອນນ້ອຍໆ ສະຖານທີ່ນີ້ນີ້ ເມື່ອກ່ອນນີ້ນ້ອຍໆ ແລ້ວກໍຊິເປັນບ່ອນຊຸມນຸມເນາະ ເປັນບ່ອນຊຸມນຸມກິນເຫຼົ້າກິນຢາເນາະ ປະມານນີ້ ບ່ອນດື່ມເຫຼົ້າດື່ມຢາກັນ. ກໍບໍ່ໄດ້ແພງເຄື່ອງນະເນາະ ເຄື່ອງບໍ່ໄດ້ແພງ. ອັນນີ້ກໍສາມໂຕ 30 ດອນ ໂຕລະ 10 ດອນເນາະ ໂສ້ງຂາສັ້ນ ກໍຖືກກວ່າຮ້ານໃຫຍ່ໆ. ທ່ານຈະເປັນຄົນຫຼາຍ ເພາະວ່າດຽວນີ້ກໍຄ່ຳແລ້ວ ກໍເປັນວັນ ບໍ່ແມ່ນວັນອາທິດ ແຕ່ວ່າວັນອາທິດນີ້ຄົນຈະຫຼາຍເນາະ ແລ້ວກະຄ່າເຂົ້າເຈົ້າກໍຊິເກັບຄ່າບ່ອນຈອດລົດ ແຕ່ມື້ນີ້ບໍ່ໄດ້ເກັບເນາະ ບ່ອນຈອດລົດເຂົາເຈົ້າບໍ່ໄດ້ເກັບມື້ນີ້ນະ. ກໍເປັນຄວາມສຸກຢ່າງໜຶ່ງທີ່ໄດ້ມາຍ່າງຫຼິ້ນເນາະ ກໍບ່ອນບໍ່ໄດ້ເສຍເງິນ ທ່ານກໍໄດ້ເຫັນຫຼາຍຢ່າງ ບອກພີ່ນ້ອງເນາະ ທ່ານກໍເຫັນຫຼາຍຢ່າງ. ເພາະວ່າຂ້າພະເຈົ້າກໍບໍ່ເຂົ້າໃຈວ່າເຂົາເຈົ້າປິດຈັກໂມງ ເຂົາເຈົ້າກໍບາງຄົນກໍເລີ່ມມ້ຽນລະ. Yeah, the time like almost 5 o'clock. Yeah, some like 5 o'clock. Some they already clean up the stuff. Yeah. And they will reopen again tomorrow. Yeah. Hello. ວ້າວ ບໍ່ໄດ້ຂີ້ຮ້າຍເດ້ພີ່ນ້ອງເນາະ. ເຄື່ອງນີ້ກໍ ເສື້ອຍືດນີ້ສາມໂຕ 10 ດອນ The T-shirt like a $3 piece. Yeah. 3 ດອນກໍ 60,000 ກີບເນາະ 60,000 ກີບກໍ ຢູ່ນີ້ເຄື່ອງຢູ່ປະເທດລາວເຮົານີ້ກໍ ໂຕໜຶ່ງປະມານ 20,000 ກີບກໍມີ ເຄື່ອງມາແຕ່ຫວຽດນາມເນາະ ກໍປະມານນີ້. ບຶດໝວກຄາວບອຍບັດນີ້ແຖວນີ້ ຂ້າພະເຈົ້າຊອກຈົນຕາຍ ບຶດເນາະ. ມື້ໜ້າ ມື້ໜ້າກັນ ມື້ໜ້າຊິມາເອົາ. ມື້ນີ້ຊິອອກມາເບື້ອງນີ້ ບັດນີ້ຍ່າງກັບຄືນ ແຕ່ຍ່າງເບື້ອງອື່ນ. ແຖວນີ້ຊິເປັນຮ້ານອາຫານເນາະ. This a food truck area. ບ່ອນຂາຍອາຫານເຂົາເຈົ້າເນາະ ຂາຍອາຫານເຈົ້າ. ລົດແກ້ວນີ້ກໍງາມ. ແລ້ວກໍບູດ ເບຍບູດ ເບຍແກ້ວໜຶ່ງ 4 ໂດລາເນາະ ເບຍແກ້ວໜຶ່ງ 4 ໂດລາ ກໍຖືກກວ່າລາງບ່ອນເນາະ. ເຂົ້າໄປຮ່ອມນີ້ພີ່ນ້ອງເດີ. ຂ້າພະເຈົ້າກໍມັກຢູ່ດົນຕີເມັກຊິກັນເນາະ. ເຂົາເຈົ້າຈະມີບ່ອນເຕັ້ນລຳນະພີ່ນ້ອງເດີ ມີບາຂອງເມັກຊິກັນເນາະ ກໍຄືປະເທດລາວເຮົາລະ ກະຊິມີນາງສາວນັ່ງຢູ່. ຖ້າວ່າທ່ານຢາກເຕັ້ນກໍຕ້ອງໄປຈ່າຍເນາະ ໄປຈ່າຍໃຫ້ ອັບ. ກະຢອກເຂົາເຈົ້າຫຼິ້ນ ທ່ານຊິເຕັ້ນເນາະ ທ່ານກໍຕ້ອງໄປຈ່າຍກັບນາງສາວທີ່ວ່ານັ່ງຢູ່ຕັ່ງ ກະຜູ້ໜຶ່ງໂດລາໜຶ່ງ ສະໄໝຕະກີ້ຂ້າພະເຈົ້າໄປເນາະ. ຄືຮູ້ໄໝ ລຳວົງຂອງຄົນເມັກຊິກັນນະ ກໍດູເໝືອນໄທລາວເຮົາ ເຂົາຈະມີນາງສາວເນາະ ນັ່ງທີ່ເກົ້າອີ້ນະ ແລ້ວເຮົາຈະຈ່າຍເງິນໃຫ້ເຂົາໂດລາໜຶ່ງ ແລ້ວກໍເອົາເຂົາໄປຟ້ອນລຳນະ ຢ່າງນັ້ນນະ. ວ້າວ ອັນນີ້ ນີ້ເນາະ ຮອມທີສອງນະຄັບ. The second house ເນຍ. Hola. Yeah. ຖ້າວ່າເປັນຍາມຮ້ອນນີ້ກະສົມຄວນເນາະ, ມື້ນີ້ກະອາກາດດີເດ້. ຢ່າລືມວ່າເສດຖະກິດໂຕນີ້ເປັນຂອງຄົນໄທ, ເປັນເຈົ້າຂອງດຽວກັບວັດປ່າສີຖາວອນ ທີ່ຂ້າພະເຈົ້າໄດ້ໄປຖ່າຍທຳຄລິບຮຽບຮ້ອຍເນາະ, ກໍປະມານນີ້. ທ່ານບໍ່ເຊັ່ນຮູບຊ້າງຢູ່ນີ້ເນາະ. You see the elephant, like symbol of Lao and Thai. ສະນັ້ນລະ ຈັ່ງວ່າຕະຫຼາດນີ້ເປັນຂອງຄົນໄທເນາະ. ນີ້ເຄື່ອງຄາວບອຍ. ວ້າວ. ເປັນຕາມ່ວນເດ້ພີ່ນ້ອງເດີ ເປັນຕາມ່ວນ. ເຂົາເຈົ້າຈະມີຮ້ານຂາຍເຄື່ອງເນາະ ແລ້ວກໍມີຮ້ານອາຫານ ຮ້ານເບຍໄປພ້ອມ ຖືກຕ້ອງຕາມກົດໝາຍເນາະ. ກໍປະມານນີ້. ແຕ່ວ່າເຄື່ອງນີ້ມາຈາກໃສ ຂ້າພະເຈົ້າບໍ່ຮູ້ເດີ. I don't know the product came from, where they come from. Actually ກໍ from over here, from Mexico. ກວ້າງຂວາງຫຼາຍພີ່ນ້ອງ. ມີຫຼາຍຮ່ອມເນາະ. Wow, surprise me. I didn't come for a long time. Look at that. I didn't come here for a long time. Look how they go up. Yeah, how the business they go up. Too many store here. Maybe 1,000 store here. Yeah. Wow. ແຖວນີ້ຄົນຫຼາຍໜ້ອຍໜຶ່ງເນາະ ຄົນຫຼາຍໜ້ອຍໜຶ່ງ. ດຽວກັບ Chinatown ເພາະວ່າຂ້າພະເຈົ້າເຄີຍໄປເລາະ Chinatown ແລ້ວເນາະ ກໍແບບດຽວກັບຕະຫຼາດມືດຢູ່ປະເທດລາວເນາະ ແຕ່ເຂົາເຈົ້າກໍມີຮ້ານເປັນລະບຽບ. ຕະຫຼາດມືດປະເທດລາວເຮົາຕ້ອງໄດ້ມ້ຽນເນາະ ຕ້ອງໄດ້ມ້ຽນ. ໃຫຍ່ເນາະທ່ານເນາະ ໃຫຍ່ ໃຫຍ່ດີ. Wow. Huge. ແຖວນີ້ຖືກມີບ່ອນຫຼິ້ນນ້ອຍເນາະ. Comida mexicana. Taqueria. ກະມີບ່ອນຫຼິ້ນເດັກນ້ອຍ ແລ້ວກະມີຮ້ານອາຫານເນາະ. Hello. Somebody saw my camera, they wave to the camera and they say hola. ເຂົາເຈົ້າບໍ່ໄດ້ຕື່ນກ້ອງພີ່ນ້ອງເດີ ເຂົາເຈົ້າບໍ່ໄດ້ຕື່ນກ້ອງເນາະ. ບາງທີເຂົາເຈົ້າເຫັນກ້ອງ ເຂົາເຈົ້າຍົກມືໃສ່ ແຕ່ບໍ່ເຫັນໜ້າເຂົາເຈົ້າດອກ ເຂົາເຈົ້າຫາກຍົກມືໃສ່ເນາະ. ເຂົາເຈົ້າກໍບໍ່ໄດ້ຖືໂຕດອກພີ່ນ້ອງເດີ ບໍ່ໄດ້ຖືຕົນຖືໂຕຫຍັງດອກເນາະ ກໍທຳມະດານີ້ລະ ປະມານນີ້. Taqueria Comida Mexicana ເປັນຮ້ານອາຫານ ເປັນຮ້ານອາຫານທີ່ໃຫຍ່ເນາະ ເປັນຕາມ່ວນເນາະ ຕາມ່ວນ ເປັນຮ້ານອາຫານໝົດ. ເປັນຕາມ່ວນ ກະສ່ວນຫຼາຍຮ້ານອາຫານເມັກຊິໂກ ເມັກຊິໂກ ເມັກຊິກັນນີ້ກະເປັນແບບແຈ່ວເຂົາເຈົ້າເນາະ ຈະເຜັດໆ ນະ ຈະເຜັດ. ກະເປັນຮ້ານອາຫານທີ່ໃຫຍ່ເນາະ ຢູ່ໃນຕະຫຼາດຟລີມາເກັດນີ້ເນາະ. ກະໄປອີກເບື້ອງໜຶ່ງພີ່ນ້ອງເນາະ ກະໄປອີກເບື້ອງໜຶ່ງ ເພາະວ່າກວ້າງຫຼາຍ ກວ້າງຫຼາຍ. ອັນນີ້ກະເຄື່ອງຄາວບອຍ ບໍ່ອຶດ ຂ້າພະເຈົ້າໄປຊອກຊື້ກັນຈົນຕາຍ ຢາກໄດ້ເກີບ ກະເຫັນແລ້ວບັດນີ້ເນາະ. ອັນນີ້ກະເປັນທາງຫຼັງ ແມ່ນບ່ອນຈອດລົດ. This is the parking on the back of the store. ເປັນບ່ອນທີ່ຈອດລົດທີ່ທາງຫຼັງຂອງຮ້ານຂາຍຂອງນະ. ໃຄເປັນຄົນໄທກໍຈະພຣາວນະ ເພາະວ່າຟລີມາເກັດຕົວນີ້ເປັນເຈົ້າຂອງເປັນຄົນໄທຄັບ. ຜົມຈະໄປອີກຮອບໜຶ່ງນະ ມາອີກຮອບໜຶ່ງແລ້ວພີ່ນ້ອງເນາະ ມາອີກຮອບໜຶ່ງແລ້ວ. ຕະຫຼາດເນາະ ແລ້ວກໍຊິມີຮ້ານຂາຍເບຍ ເປັນຕາມ່ວນນີ້ຫວາ ມີບ່ອນຂາຍເບຍ ແລ້ວກໍມີຮ້ານເນາະ ຮ້ານຂາຍເຄື່ອງ ກໍປະມານນີ້. ທ່ານຈະໄດ້ຍິນສຽງດົນຕີເນາະ. ກ້າວຍາວ ຕ້ອງໄດ້ຍ່າງໄວ ເພາະວ່າຄ່ຳໆແລ້ວ. ບາງຄົນກໍຊື້ກົກໄມ້. ຂ້າພະເຈົ້າບໍ່ໄດ້ຖືເງິນສົດມາມື້ນີ້ ເລື່ອງໃຊ້ແຕ່ຂາດຫຼາຍ ເພາະວ່າບ່ອນຈອດລົດຫັ້ນ ລາງບ່ອນເຂົາເຈົ້າເກັບ 2 ດອນມື້ນີ້ ລາງບ່ອນກໍບໍ່ເກັບ ໃຫ້ເຂົ້າຟຣີ. ຂ້າພະເຈົ້າບໍ່ເຂົ້າໃຈ. ບາດວັນທິດເນາະ ເຂົາເຈົ້າເກັບຢ່າງແນ່ນອນ ກໍບໍ່ໄດ້ຫຼາຍ 2-3 ດອນເນາະ ກໍຖືກກວ່າລາງບ່ອນ 2-3 ດອນນີ້ ຄັນໄລ່ເປັນເງິນກີບ ເຮົາກໍ 60 ພັນ. ຢູ່ປະເທດລາວນີ້ບໍ່ໄດ້ລະ 2-3 ດອນນີ້ນະ. ດຽວນີ້ຄ່າຈອດລົດກໍເປັນແສນລະ. ກໍຕ່າງມາຍ່າງຫຼິ້ນເນາະ ຕ່າງມາຍ່າງຫຼິ້ນ Like a exercises. Wow. Yeah, exercises. ກວ້າງຫຼາຍພີ່ນ້ອງ ກວ້າງຫຼາຍ. ເຂົາຂະຫຍາຍອອກກວ້າງຈິງໆ ຄັບ ໄມ່ເໝືອນເມື່ອກ່ອນ ຈະເປັນຕະຫຼາດເລັກໆ ນະ ເປັນຕະຫຼາດເລັກໆ. ສະນັ້ນລະ ດິນແຖວນີ້ເຂົາເປັນຂອງເຂົາໝົດແລ້ວ ເປັນຂອງເຂົາໝົດແລ້ວ. ວັດປ່າສີຖາວອນກໍຢູ່ທາງຫຼັງນັ້ນນະ ທາງຫຼັງຟລີມາເກັດນີ້. ຂ້າງໆ ກໍຈະເປັນລັກກີແລນນະ ບ່ອນທ່ອງທ່ຽວ. ກໍໃຄເປັນຄົນໄທກໍພູມໃຈໃນຄວາມເປັນໄທນະ. ຄົນ they make a line for the Mango, chocolate, coco. Yeah, they sit down for the food because they have the food over here. Yeah. And they sit down this side, eat it. Yeah. 15 dollar, 2 for 20. ເສື້ອກັນໜາວ Yeah. ຕົວລະ 10 ໂດລາ. ເຫັນບໍ່ ທ່ານ ຊິເຫັນຕົວຊ້າງເນາະ ທຸກບ່ອນເຫັນຕົວຊ້າງ. ສວຍດີ. ສ່ວນຫຼາຍຈະເປັນເຄື່ອງຈາກປະເທດເມັກຊິໂກເນາະ. The product here, I look around like Mexican people. Yeah. ອັນນີ້ເປັນຮອມທີສາມເດີພີ່ນ້ອງເດີ ຮອມທີສາມຂອງເບື້ອງນີ້ ຂອງຖະໜົນເບື້ອງນີ້ເນາະ. This is the third house now. It's not the same place, see? It's not the same house. I on the third house and the Mexican flea market on other side of the street. ກວ້າງຫຼາຍພີ່ນ້ອງ ກວ້າງຫຼາຍ ຍາວຫຼາຍ. ຂ້າພະເຈົ້າພຽງແຕ່ວ່າຢາກມາຍ່າງໃຫ້ທ່ານເຫັນວ່າມັນກວ້າງຂວາງປານໃດ ເພາະມີຜູ້ແນະນຳໃຫ້ຂ້າພະເຈົ້າເອົາມາເຮັດຄລິບເນາະ ເພື່ອໃຫ້ຄົນໄດ້ເຫັນຕ່າງໆນານາ ຕ່າງໆແບບເນາະ. Oh, that one feels good. ຂ້າພະເຈົ້າກໍເຫື່ອອອກແລ້ວ. I sweat now. Yeah. T-shirt. Nice. ອັນນີ້ກໍ restaurant. Yeah. Another restaurant here. Feel like Mexican now. Yeah. ຄວາມຮູ້ສຶກເປັນຄົນເມັກຊິກັນອອກມາແລ້ວ ເພາະວ່າໄດ້ກິນອາຫານເນາະ ໄດ້ກິນອາຫານໄດ້ຫຼາຍໆຢ່າງເນາະ. ນີ້ກໍສະຖານທີ່ຫຼິ້ນຂອງເດັກນ້ອຍເນາະ ສະຖານທີ່ພັກຜ່ອນ. ໜ້າທ່ຽວມາກ ໜ້າທ່ຽວມາກ. ທ່ານກໍມານັ່ງນີ້ໄດ້ເນາະ ບ່ອນນັ່ງ ຊື້ອາຫານແລ້ວກໍມານັ່ງຫຼິ້ນ. I take my kid here next time. I mean my grandkid. The parking back there. Okay. Parking back there. I see now. Yeah, I will take the kid. My kid come tomorrow or next day. Yeah, possible. Yeah. ກໍຄືວ່າລາວເປັນຮ້ານອາຫານເນາະ ແຖວນີ້ກໍມີບາຂາຍເຫຼົ້າ ກໍຊິມີບ່ອນຕັ້ງນັ່ງກິນເບຍເນາະ ກໍແກ້ວໜຶ່ງ 4 ໂດລາ ກໍປະມານນີ້. ຂ້າພະເຈົ້າກໍ ແຕ່ວ່າມັນທາງຫຼັງຊິເປັນຮ້ານ ທາງຫຼັງເປັນຮ້ານແລ້ວ ກໍເປັນບ່ອນຈອດລົດຂອງຜູ້ຂາຍເຄື່ອງເນາະ. Like I said, this is on the back of the store. Yeah. That's why the seller, they park the car here and then they open the up front. Yeah. Easy for the seller. Because this flea market, like I told you, it's belong to Thai people. I don't know right now, okay, but long time it's belong to Thai people. She might sell it. I don't know. Yeah. Because I know her well. She might sell to the Mexican people. I'm not sure. Yeah. ກໍເມື່ອກ່ອນນະ ເມື່ອກ່ອນກໍເປັນຂອງຊາວໄທນະ ແຕ່ໄມ່ກວ້າງຂະໜາດນີ້ນະ. ກໍຜົມເຊື່ອຈະຍັງເປັນຂອງເຂົາ ເພາະວ່າຜົມເພິ່ງມາແຕ່ວັດປ່າສີຖາວອນນະ ແລ້ວກໍມາທີ່ຟລີມາເກັດນີ້ໃກ້ໆກັນ ແລ້ວກໍມີລັກກີແລນນະ ເປັນບ່ອນທ່ອງທ່ຽວ ແຕ່ວ່າຜົມໄມ່ໄດ້ເຂົ້າໄປນັ້ນ ກໍມືດແລ້ວ ກໍໂອກາດໜ້າ ຖ້າມີໂອກາດນະ ກໍໄມ່ໄກຈາກບ້ານຜົມເທົ່າໃດ ພຽງແຕ່ 15 ນາທີນະ ໄມ່ໄກ ກໍເປັນເວລາທີ່ສົມຄວນລະ ກໍເໝືອນຝົນຈະຕົກດ້ວຍນະ. ກໍຜົມໄດ້ພູດໄປແລ້ວວ່າ ເມື່ອກ່ອນຈະເປັນຂອງຄົນໄທນະ ບາງທີເຂົາຈະຂາຍໃຫ້ຄົນເມັກຊິກັນກໍເປັນໄດ້ນະ ແຕ່ລັກກີແລນຍັງເປັນຂອງເຂົາ ເພາະລັກກີແລນນັ້ນ ມີຫຼານຊາຍຜົມໄປທຳງານກັບເຂົານະ ຢ່າງນັ້ນນະ Chinese symbol ນະ. Welcome. Look at Chinese symbol. Yeah. Tabi Seafood Mexican Grill. ເຫັນບໍ່ພີ່ນ້ອງເນາະ Seafood and Mexican Grill ກໍຄືຂ້າພະເຈົ້າເວົ້າລະ ມັນເປັນຂອງຄົນເມັກຊິກັນເນາະ ກໍປະມານນີ້. ອັນນີ້ກໍ on the back of the restaurant where the parking is. Yeah. ເຂົາເຈົ້າເຮັດເປັນລະບຽບດີເນາະ ກໍມີບ່ອນຈອດລົດໂລດ ຜູ້ໃດມາຂາຍເຄື່ອງກໍຈອດທາງຫຼັງຮ້ານແລ້ວເນາະ ສະດວກສະບາຍ. ຢ່າ ມີຄົນແນະນຳຜົມມານະຄັບ ຢ່າ ວ່າໄປຖ່າຍຄລິບທີ່ຟລີມາເກັດໃຫ້ດູໜ່ອຍ ເພາະເຂົາກໍເຄີຍມາທ່ຽວທີ່ມາແຕ່ຕ່າງລັດນະ ດຽວນີ້ກໍກວ້າງຂວາງມາກໆນະ ຜົມຍ່າງໄມ່ໄຫວແລ້ວ ທັງສອງຟາກທາງເລີຍນະ. ຕ້ອງໄດ້ເວົ້າພາສາໄທໄປແດ່ພີ່ນ້ອງເດີ ພາສາລາວໄປແດ່ ເພາະວ່າຄລິບນີ້ແມ່ນຄົນໄທເນາະ ທີ່ບອກໃຫ້ຂ້າພະເຈົ້າມາຖ່າຍທຳ ເພາະວ່າຄົນຜູ້ນັ້ນເຂົາເຈົ້າຢູ່ຕ່າງລັດ ແລ້ວກະເຂົາເຈົ້າເຄີຍມາທ່ຽວ ແລ້ວເຂົາເຈົ້າຢາກເຫັນນະ ພຸ້ນເປັນຕູບເນາະ ຂ້າພະເຈົ້າເຫັນນຳເບີ 3000 ແລ້ວ ຕູບນີ້ນະ. ເຫັນບໍ່ທ່ານ? Look at the number of the, it's a three, four numbers, like 3000. Yeah. That mean they have like 3000 store here. ເບິ່ງດູພີ່ນ້ອງເນາະ ນຳເບີ 3012 ແລ້ວກະ 3011 ແລ້ວກະ 3010 ກະໝາຍຄວາມວ່າ ຮ້ານຂາຍເຄື່ອງນີ້ເປັນຫຼາຍໆພັນແລ້ວເນາະ ຫຼາຍໆພັນຮ້ານ. ວ້າວ ບໍ່ໜ້າເຊື່ອ ບໍ່ໜ້າເຊື່ອ. This mean this area they have like a 2-3,000 store. The four numbers here, four digits number here. ວ້າວ ໄມ່ໜ້າເຊື່ອນະ ສີ່ຕົວເລກເລີຍ ໝາຍຄວາມວ່າມີ 3,000 store ນະ 3,000 ຮ້ານນະ ໄມ່ໜ້າເຊື່ອ. ກະຊິຖືກເດ້ພີ່ນ້ອງເນາະ. ວ້າວ unbelievable, unbelievable. ທ່ານສາມາດຖືເບຍຍ່າງໄດ້ ຢູ່ໃນຟລີມາເກັດຕົວນີ້ເນາະ. Yeah, you can hold the beer and drink in here. Actually, you cannot do that outside, yeah, or out front of the store. But you can do over here in the flea market, yeah. ຂ້າພະເຈົ້າກໍໄດ້ໄປຍ່າງລະຮອບນັ້ນເນາະ. I already did on that house. ທ່ານສາມາດດື່ມເບຍໄດ້ຢູ່ໃນຕະຫຼາດຟລີມາເກັດເນາະ ຂອງຄົນເມັກຊິກັນເນາະ ປະມານນີ້. ອັນນີ້ເຂົາເຈົ້າກໍມີລົດເນາະ ລົດອາຫານ the food truck. They have the food truck also, and on the back of the restaurant. Wow, over here, like Japanese stuff. This is another house. Sumo, Japanese style. ເປັນຮ້ານອາຫານ ຮ້ານເບຍ. Huge. Let me say that, huge. Yeah. ກະຢູ່ຕົງແອລາຍເນາະ ແລ້ວຂຶ້ນເທິງໄປກະຊິແມ່ນອັນນ່າ Lucky Land. Yeah, the Lucky Land is not far from here, but I will stop here, yeah, because I don't want to walk over there at Lucky Land, because I park the car over here, and my clip already almost 50 minutes. So another day I will do like Lucky Land clip, okay? ຂ້າພະເຈົ້າກໍຊິບໍ່ໄປຕໍ່ ກະຊິຂໍຍ່າງໄປຫາລົດ ເພາະວ່າຄລິບຂ້າພະເຈົ້າໄດ້ຮອດອັນນ່າ ຮອດ 50 ນາທີແລ້ວເນາະ. ຖ້າວ່າຂ້າພະເຈົ້າໄປທຳຄລິບຕໍ່ຢູ່ Lucky Land ກະບໍ່ມີເວລາ ແລ້ວກະມື້ໜ້າຂ້າພະເຈົ້າກະຊິມາໃໝ່ເນາະ ປະມານນີ້. ອັນນີ້ກະບ່ອນຖ້າລົດເມ ຖ້າລົດບັສ. ບ່ອນຖ້າລົດບັສ ຄົນກະຖ້າລົດ ຂີ່ລົດເມືອບ້ານເນາະ ປະມານນີ້. ແຖວນັ້ນຍັງມີອີກພີ່ນ້ອງເອີຍ ຕະຫຼາດນະ ຍັງມີ They still have over here. Yeah. Okay. Wow. They still have parking, they still have a store over here. Wow. ເກີບນະພີ່ນ້ອງເນາະ ເກີບຄາວບອຍຄູ່ໜຶ່ງ 59 ດອນ 99 ດອນ ປະມານນີ້. ອັນນີ້ກໍຮ້ານອາຫານ ເຂົາເຈົ້າກໍມ້ຽນໄດ້ລະນະ. ກະຖະໜົນນີ້ແມ່ນປິດທາງກາງເລີຍເນາະ ປິດທາງກາງເລີຍ. ກະເປັນຖະໜົນທີ່ບີຊີຍາມວັນທິດເນາະ ຍາມວັນທິດ. ກະຊິຍ່າງເຂົ້າໄປຕະຫຼາດນິດໜ້ອຍໜຶ່ງເນາະ ກະເພື່ອໄປຫາລົດ. ກະຄົນລະຟາກລະບັດນີ້ພີ່ນ້ອງເດີ ຄົນລະຟາກລະ. ກະເປັນແຖວຮ້ານອາຫານເນາະ ຮ້ານອາຫານ. ມື້ໜ້າກະພາຫຼານໆມາຫຼິ້ນ ເພາະວ່າຫຼານຂ້າພະເຈົ້າເປັນຄົນຊອດເມັກຊິກັນ ລູກເຂີຍເປັນຄົນເມັກຊິກັນ ແຕ່ວ່າເກີດຢູ່ນີ້ ພໍ່ແມ່ເຂົາເປັນຄົນເມັກຊິກັນເນາະ. Yeah, my son-in-law is Mexican, Mexicano. He born here, but his parents from Mexico. ອັນນີ້ກໍເປັນຮ່ອມໜຶ່ງອີກ ເພື່ອຍ່າງໄປຫາລົດເດີພີ່ນ້ອງເດີ. Yeah, I will walk to my car to pass the store over here. ອັນນີ້ກໍບ່ອນຂາຍເຄື່ອງເພງ ຕູ້ເພງ. ເຂົາເຈົ້າມີຕູ້ຮຽບຮ້ອຍ ທ່ານສາມາດຊື້ແລ້ວກໍໄປຊື້ລຳໂພງໄປໃສ່ເນາະ. ແລ້ວກໍມີຮ້ານອາຫານ. No, la neta, güey. Mira. ເຂົາເຈົ້ານັ່ງກິນເບຍຢູ່ນີ້ໄດ້ເດີ. Yeah, you can drink the beer inside here. No problem. ແຕ່ວ່າເຂົາເຈົ້ານີ້ກຳກົດໝາຍເລີຍ ແບບເຂົາເຈົ້າຮັບຜິດຊອບທຸກຢ່າງເນາະ ເຈົ້າຂອງນີ້ເນາະ. ທຳມະດາລະກົດໝາຍລະ ທ່ານບໍ່ສາມາດກິນເບຍໃນສະຖານທີ່ສາທາລະນະໄດ້ ກະປະມານນີ້ເນາະ. ແຕ່ວ່າ ເນຍ ທ່ານຈະໄດ້ຍິນເນາະ ເພາະວ່າ ທ່ານຕ້ອງເຂົ້າໃຈວ່າລັດເທັກຊັສນີ້ເປັນປະເທດເມັກຊິໂກເກົ່າເນາະ ກະຂຶ້ນນຳປະເທດເມັກຊິໂກເນາະ. ຮູ້ໄໝ ລັດເທັກຊັສນະ ຈະຂຶ້ນກັບປະເທດເມັກຊິໂກນະ ເມື່ອກ່ອນນະ ລອງປະມານຫຼາຍໆລັດນະ ກໍລັດຄາລິຟໍເນຍ ລັດເທັກຊັສນະ ລັດວໍຊິງຕັນນະ ລັດອາຣິໂຊນານະ ຫຼາຍໆລັດທີ່ຢູ່ຊາຍແດນຂອງລະຫວ່າງປະເທດສະຫະລັດອາເມລິກາກັບປະເທດເມັກຊິໂກນະ ຈະຂຶ້ນກັບປະເທດເມັກຊິໂກ ເມື່ອນານມາແລ້ວນະ. ກະປະມານນີ້. ນີ້ກໍຈະເປັນຮ້ານບາເຫຼົ້າອະໄລເນາະ. ກໍປະມານນີ້ນະຄັບ. ກໍຜົມກໍຈະຍ່າງມາ ເດີນມາຫາລົດແລ້ວນະ. ດຽວ ກໍຂໍຂອບຄຸນທີ່ເຂົ້າມາຊົມ. ຢ່າລືມກົດໄລ ໃຫ້ຄຳເຫັນ ແລະ ກົດຕິດຕາມນະຄັບ. Thanks for watching, but don't forget to like, comment and subscribe, please. ຂອບໃຈພີ່ນ້ອງເຂົ້າມາເບິ່ງເດີ. ກະຊິເມືອແລ້ວບັດນີ້ເນາະ. ກະພົບກັນຄລິບໜ້າເນາະ. ຂອບໃຈທີ່ເຂົ້າມາຊົມ. ກະຢ່າລືມກົດໄລ ໃຫ້ຄຳເຫັນ ກົດຕິດຕາມ ກົດກະດິ່ງໃຫ້ພີ່ນ້ອງເດີ. ກະມື້ໜ້າຂ້າພະເຈົ້າກໍຊິມາເຮັດຄລິບໃໝ່ເນາະ ຢູ່ລັກກີ້ແລນຄືເວົ້າຫັ້ນລະ. ພົບກັນໃໝ່ຄລິບໜ້າ. ໂຊກດີ ໂຊກດີນະຄັບ. Good luck, people. Bye.